हाय गाइस, गुड मॉर्निंग एंड सुबह सकाल जय जगन्नाथ। एबे तो मुझे उठिली आपण मैंने केत उठी जाइए तो ना सकाल सकाल ये चून लगे पड़े पान खाली खाई दुकान जी माँ तो आ बने दौना माँ से ये चूरुन से बाबा एकला बन ये पान खाइबा को लगे आए तो खाली भाबुच किसे भाबुजी खाली केमती व्यू आसीबो केमती लाइक होबो आ ये होबो सेईटा खाली भाबुजी तो कोन करिया ये तो भाबीबो आ कोन करिया आय आय सुन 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 पळौ जे डरे के पळौ जे कैमरा आकु आसे तो काम करे आ सकल सकल देखु सकाल व्यू केमती तो देखी पार केमती सकाल व्यू तापर दीदी एपटे कौन कर देखा चलो तो सी फूल तुलूस ठाकुर पूजा हम से माँ कहले फूल तोलिया को ये फूल तोलुं तो आमर गोटे फूल गच बहुत धरे फूल गचर बहुत लोक भी आसती ये मान फूल लगा गोटे गचर बहुत फूल धरे आपण मैंने आसीपर भी ये आसीपर फूल लगा को आल तो आसीगला अलरेडी ठाकुर पूजा हम आमर कुकुड़ा अच्छी गोटे तो कुकुड़ा ए भरा हम या भर कुकुड़ा अच्छी तो माँ से कौन एटा माँ खुद खुद बुणा जीव मैंने कुकुड़ा या भर ढुक तो ए कुकुड़ा बाहर पर ढुकु देखा तुई काड़ गला तुई आम गोटे तुई अच्छी देखते कमी तुई तुई अच्छी बहुत दुखर दायक कथा देखिए तो ये टुई दीटा देखते कमी या माँ मैंने मरीगला मानने छुआ फुटेला बेले या माँ जमी या छाड़ पलैला तो सेमती अनाथ अनाथ हो गला दीज बहुत दुख लगे टुई मान को या ना टुई या ना टुआ टुआ टुई देख देख पारे बहुत चालाक छाड़ी देले या भीतर छाड़ी देले माने से बाहर की कार्ड जीव जे तपटे पाइबे माने त धोरी पाइबे टोटल टुआ टुई बहुत चालाक आ मा तो एपटे हमर टुआ टुई के देखे देखे मा तो भय देले कुकड़ा या ना डॉन हमर ये डॉन तो आप देख पड़ते आम आउ जने भी अच्छे आमर ये हूँ आमर या ना गुरुबारी ये किसी कहे नहीं बहुत भल ये आमर ये हूँ आम गुनु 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 हाले मत डर पड़े से डर मत मैं पाख आसबन लज्जा करे से लाज कुड़ी हाँ मत लज्जा करे तो ए चूल काटा मुझे जाऊँ तो माँ सब कहते हैं चूल काटा चूल आड़ी मारक तो से आज जाऊँ चूल आड़ी मारक तो माँ को आज सरप्राइज देमी जो चूल काटिक पूरा डायरेक्ट ये करी मुझ माँ को कहते से काटि भी नहीं तो मो सांग दुकान को आसी फेमस काट दुकान से फेमस चूल काटा दुकान पाखे तो सी ए काटे मोर चूल तो भल भाव चूल काटिदेवे तो बसगल चूल काटे आम हेलो दुकान बस चूल काटला को दुख लग चूल काटे चूल काटला पर भेट होती लगुच दाढ़ी सेविंग एवं हो गल घर को जाऊँ
କେମିତି ହେଇଛି ପୁରା ଫେମସ୍ ଦାଢ଼ି କାଟା ଦୋକାନୀ ତ ଦାଢ଼ି କାଟିଲେ ଏବେ ଘରକୁ ଯାଉଛେ ତ ମାଆକୁ ସରପ୍ରାଇଜ୍ ଦେବା ଯେ ଦାଢ଼ି କାଟିଛି ମୁଁ ମାଆକୁ କହୁଥିଲି କି ଦାଢ଼ି କାଟିବି ବୋଲି ସେଭିଂ କରିବି ବୋଲି ନା କହୁଥିଲି ତ ଏବେ ସେଭିଂ କରିଛି ମାଆ ଖୁସି ହେଇଛି ତ ସେଭିଂ କରିକି ଏବେ ଯାଉଛି ସେଭିଂ କଲା ପରେ ବି ବହୁତ ଶାନ୍ତି ଲାଗୁଛି ମାନେ ଗରମ ଦିନରେ ନା ଦାଢ଼ି ରଖିବା ବହୁତ ଇଏ ଲାଗେ ଏବେ ଯାଉଛି ରାସ୍ତାରେ ସାଇକେଲରେ ମୋ ଅଜା ସାଇକେଲକୁ କିଣି ପଳେଇଛି ତ ଏଇଠି ଆମର ସେଇ ପ୍ରୋଗ୍ରାମଟା ହେବ ଏବେ ପେଣ୍ଡେଲ ହେଉଛି ଯେଉଁ ମହୋତ୍ସବ ହେବା କଥା ହୋଲିର ହୋଲି ତରଫରୁ ତ ଏବେ ଅଜାକୁ ସାଇକେଲ ଦେଇଦେବା ଏଠି ତାଙ୍କୁ ତ ଏବେ ଘରକୁ ଯାଉଛି ତ ଘର ଯାଇକି ଦେଖା ହେବା ମାଆଙ୍କୁ ସରପ୍ରାଇଜ୍ ଦେବା ମାଆ କ'ଣ କହୁଛି ଦେଖିବା ତ ଡାଇରେକ୍ଟ ଘର ତ ଦେଖା ହେବା ଘର ପହଞ୍ଚିଗଲି ତ ମାଆଙ୍କୁ ଦେଖିବି ମାଆ କହିବେ କେମିତି ଲାଗୁଛି ତ ମାଆଙ୍କୁ ପଚାରିବି ମାଆ କେମିତି ହେଇଛି ଚୁଗାଟା ମୁଁ କାଟିଛି ପୁରା ଡାଇରେକ୍ଟ କେମିତି ମାଆ ତ ପୁରା ଖୁସି ହେଇଯାଇଛନ୍ତି ସରପ୍ରାଇଜ୍ ଦେଲି ମାଆକୁ ମାଆ କହୁଥିଲେ ଚୁଳ କାଟେ ନା ମୁଁ କିନ୍ତୁ କାଟିକି ଆସେ ସରପ୍ରାଇଜ୍ ଦେବି ବୋଲି ଆଉ ଆମର ପାନ ଚାଷ ହୁଏ ଜାଣିଛନ୍ତି ଆପଣଙ୍କୁ ଦେଖେଇବି କେବେ ତ ବର୍ଜ୍ୟ ଅଛି ଆମର ତ ଏବେ ଆମର ପାନ ନାଚା ହେଉଛି ବାବା ନାଚୁଛନ୍ତି ମାଆ ବି ନାଚୁଛନ୍ତି ତ ଆପଣଙ୍କୁ କେବେ ଦେଖେଇବି ଆମର ପାନ କେମିତି ଚାଷ ହେଇଛି ଆପଣଙ୍କୁ ବର୍ଜ୍ୟ ଦେଖେଇବି କେଉଁ ନେକ୍ସଟ ଭିଡ଼ିଓରେ ଦେଖେଇବି ତ ଏବେ ଦିଦିକୁ ପଚାରିବା କେମିତି ହେଇଛି ଚୁଳଟା କେମିତି ହେଇଛି ଦିଦି ତ କହିଲା ମଣିଷ ଭଳିଆ ଟିକେ ଦେଖାଯାଉଛି ତ ଜଣେ ତ କହିଲା ଯାହାକି ମଣିଷ ଭଳିଆ ଦେଖାଯାଉଛି ତ ଠିକ୍ ଅଛି ଆପଣଙ୍କୁ ଗାଧେଇ ସାରିଲା ପରେ ଦେଖାଯାଉଛି ତ ଏଠି ଚୁର ଧରା ପଡ଼ିଗଲା ଯାହାକି ଛୋଟ ଜାମୁକୁଳି ଗଛକୁ ବି ଛାଡ଼ୁନାହାନ୍ତି ତ ଜାମୁକୁଳି ଯାହା ଚାରିଟା ପାଞ୍ଚଟା ହେଇଥିଲା ତାକୁ ବି ଚୁରି କରି ଖାଇଦେଉଛି ଏକ ନମ୍ବର ଚୁରଟା ତ ଛୋଟ ଜାମୁକୁଳି ଗଛକୁ ବି ଛାଡ଼ୁନାହିଁ ତ ଜାଣିଥିବେ ସେ ଚେଷ୍ଟି ଯେ ଆମର ଛୋଟ ଜାମୁକୁଳି ଗଛରେ ବି ଜାମୁରୁଳି ହେଇଛି ଯାହାକି ୱା ଚେଷ୍ଟି ଯାହାକି କୁହ କହିହେବନି ଦେଶୀ ଖାଇବା ହିଁ ମଜା ଆମେ ତ ଆଗରୁ ଛୋଟ କାଳ ମାନେ ଏଇ ଜାମୁରୁଳି କିଡ଼ି କୁଳି ଏଇସବୁ ଖାଇକି ଆମେ ବହୁତ ଏନ୍ଜୟ କରୁଛୁ ବହୁତ ଚେଷ୍ଟି ଆଉ ଥାଉ ଆଉ ପରେ ପରେ ଗୋଟେ ଗୋଟେ ଖାଇବା ବହୁତ କଟିଆ ଗଛରେ ବହୁତ ହେଇଛି ଆପଣମାନଙ୍କର ଯଦି ହେଇଥିବେ ବି କହିବି ଛୋଟ ଗଛରେ ତୁ ଆଜି ଗାଧେଇବୁନି କି ଗାଧେଇବା କେତେ ଗାଧେଇବୁ ଏବେ ତ ଗାଧେଇବା ବାଲ୍ତି ନେଇକି ଆସିଲି ତ ପାଣି ଲବା ପାଣି ନେଇକି ଗାଧେଇବା ତୁ ଗାଧେଇଛୁ ନା ତୁ ଗାଧେଇଛୁ ମତେ ଲାଗୁଛି ତୁ ଗାଧେଇନି ମୁଁ ଗାଧେଇଛି ଚାଲ ଚାଲ ଗାଧେଇବୁ ଚାଲ ଚାଲ ମାଆ ତାର ସବୁବେଳେ କାମ ଚାଲିଥିବ ତାର କିସ କାମ ଏବେ ଏବେ କିସ ପ୍ରୋସେସ ଚାଲିଥିବ କିସ ପ୍ରୋସେସ ଚାଲିବ ମାଆର ପ୍ରୋସେସ ଅଲଗା ପ୍ରକାର ସବୁବେଳେ ପ୍ରୋସେସ ନେବେ ରାତି ହେଇନି ଡ୍ୟୁଟି ତାର କମ ହୋଇଗଲା ଦିନ ହେଲେ ସାରା ଦିନ କାମ ଚାଲୁଥିବ ଓହୋ ଏବେ ମାନେ ପିଠା ହବ ପିଠା ପାଇଁ ଚାଲିଛି ସେ କଣ ପିଠା ଖାଇବାକୁ ଆସିବେ ଆପଣ ମାନେ ଗ୍ରାଇଣ୍ଡର କରାବ ଗ୍ରାଇଣ୍ଡର କରି ଖୋଲିବା ଆସେ ପିଠା ନା ଚାଉଳ ଶୁଖିଲା ପରେ ଗ୍ରାଇଣ୍ଡିଂ ହବ ହେଲା ଚାଲ ଚାଲ ଗାଧେଇବାକୁ ଗଲେ ତୁ ଚାଲ ଚାଲ ନା ତୁ ତ 50 ଦିନ ଥରେ ହିଁ ଗାଧାଉ ହେଲା ତୋର ତ ଗାଧୁଆ ଠିକ ହିଁ ନାହିଁ ତ ଏବେ ତ ଫ୍ରେଶ ହେଇକି ଆସିଲେ ଗାଧେଇକି ତ ଏବେ ଚାଲ ଖାଇବା କଣ ହେଇଛି ଖାଇବା କେ ଜାଣି ଦେଖିବା ଯାଇକି ତ ଦିଦି ତ ଖାଇବାକୁ ଲାଗିଯାଇଛି ଆଗେ ମତେ ଡାକୁନି ୱାଓ ଆଜି ପଖାଳ ଆଳୁ ଭଜା ଅଣ୍ଡା ଭଜା ପିଆଜ ଆଳୁ ନିମ ଫୁଲ ଦଣ୍ଠା ଭଜା ଆଉ ପିଆଜ ଝାଳ ଅଣ୍ଡା ଭଜା ଭାଇ ଏ ଗରମ ଦିନରେ ଖାଇବା ଇଏ ମଜା ଅଲଗା ଆପଣମାନେ ବି ଖାଇବା ଏମିତି ଖାଇବେ ଯାହାକି ଗରମ ଦିନରେ ପୁରା ପେଟ ଥଣ୍ଡା ଆଉ ଭାତ ଖାଇବା ଟୋଟାଲି ଇଚ୍ଛା ହେବନି ମାଇଣ୍ଡ ବି କୁଲ୍ ହବ ଏବେ ତ ମୁଁ ଉଠିଲି 4 ନାଇଁ 5 ହେଇଗଲା ଲେଟ୍ ହେଇଗଲା ଆଉ ଗୁନୁ ଗୁଡ଼ାକ ଦେଖୁଛ ତ ବୁଲୁଛି ପୁରା ଗୁନୁ ଟୁନା ଟୁନି
टुना टुनि माँ पल मो पीछे माँ धरी रख पल मो सर चार्टा हो गलानी मानने पाँचटा हो गलानी तो दुकान को ताहले लाइक शेयर सब्सक्राइब कर दीजिए कमेंट रे निश्चय कहिबे जे वीडियो टा केमती लागिला आ सब्सक्राइब करबे भूलबे नि हला बाय बाय नेक्स्ट व्लॉग देखा हो।